เออจารูดีซีวายมาสูรุจิแต่ยังวันซีวายพิเศษตัวจำรู้จารูเช็คลีต้องเช่นเนี่ยเวลูกกันยามาพิบาร์เรคมั้งเออนับแต่ที่ลูกสาวยามเช็คกับสูรุจิจารูว่าไหนเงี้ยมั้งคนไหนเงี้ยแต่ยังวันซีวายพิเศษตัวจำรู้แต่ยังวันจารูปัสบุไม่ดูเนี่ยดูต้องยามเนี่ยยูซองอเดียวยามาพิเศษคมั้งแต่ส่วนต้องยามเป็นกันยังฮัลล์คมั้งตะเกียร์นั้นสูงยามเลยจ้ะเนาะบางทีลูกเลยนิสัยลูกดามาจารูต้องยามเนี่ยตรงเสงาจะเบียร์เลยถ้าพี่เมย์จะรู้แต่มาแต่งสวัสดิ์ยันสินสาชีเมย์ไม่สิรู้ดีลงอยู่ตรงอย่างแบบเนี่ยเต็มเว็บบีดานเนี่ยไม่สิรู้รู้กูเปลี่ยนเลยบีดูปีท่าระบาลเลยสูรุ่ยไม่สิรู้กับตรงอย่างแบบเนี่ยเต็มเว็บบีมาตรวจสักก้าเอซีดันพี่บีดูแต่สมาร์ทวาร์เลยส่วนไม่สิรู้น้องมาจันชินี่เดียบีดาจูรู้กูท่านบังเวตัดดินแบบที่เปลี่ยนเลยบีดูไปจีท่าบาลเลยขมยาถ้าส่วนแต่ยังไม่สิรู้แต่เนี่ยถ้าไม่ยานะมหุเดวุไม่สรุมักกุงเดวุเนาะเออไม่สรุกูเป็นนั่งกันเป็นที่ตาอุเบตัวตัวสัสมอสีวายูลูกกันลุยอ๋ออันลูกอะไรกูลูกกันลุยอ๋อwww ดอสุบิดอเว็บไซต์ไอดีกันนั่งคนลงเลยยาชีบาดีเลยขมยาถ้าส่วนจอดูต้องยานะกันปั๊มปาลิปชิตัวอีฮัลล์กุนซาสีดาวจับยาตัวเราเบสีเดียวเฮ้ยลูกเบนเนาะถ้าก็ไม่สรุตัดแต่มามาคาลิเบลโลยามะคะเนี่ยโลไหนเนี่ยดูสิล่ะสิไหนเอาถ้าวงวีได้ยาวมั้ยเนาะดีตะชักก็เลิกพี่ไม่สรุเมไปไล่ต่อปีวาพี่เนาะเออถ้านัมเบอร์1เลิกส่งยามะอัจฉลีเบဖြစ်ပါတယ်นัมเบอร์2เลิกส่งยามะอัจฉะก็တော့ကျွန်တော်တို့อ่ะซีบัวยีลาเลิกดาဖြစ်တဲ့အတွက်ကြောင့်မလို့ซีบัวยีကိုย้วยเฉยมาဖြစ်တယ်ซีบัวยีอ่ะအများကြီးย้วยเฉยมาล่ะဆိုတော့မဟုတ်ပါဘူး2မျိုး2စားလေးပဲရှိပါတယ်ခင်ဗျာဘလို့ရွေးချယ်ရလာလဲဆိုတော့ဆူပါဗိုက်ဆာလို့ခေါ်တယ်စီးပွားရေးရှယ်ယာဝင်အသေးစားနဲ့အက်ဇီကျူတီဗ်လို့ခေါ်တယ်စီးပွားရေးရှယ်ယာဝင်အကြီးစားပဲဖြစ်ပါတယ်ဘလို့ရွေးချယ်ရမှာလဲဆိုမိတ်ဆွေတို့မှာနော်ချထားတဲ့မိတ်ဆွေရဲ့ ID နံပါတ်နဲ့အောက်မှာရှိနေတဲ့ထုတ်ကုန်ပစ္စည်းလေးတွေသွားတိုက်ဆေးရေချိုးဆက်ပြားအဝတ်ချော်ဆက်ပြားစသဖြင့်ဒီပစ္စည်းလေးကိုဝယ်မယ်ဆိုရင်မိတ်ဆွေတို့ကပစ္စည်းပဲရတာမဟုတ်အဲ့ဒီမှာဒီမှာ PV လို့ခေါ်တဲ့အမှတ်လေးတွေပါပြီးပါတယ်ခင်ဗျာမေဆွေတို့ကပစ္စည်းလေးတွေကိုတုံဆွင်းနေ950 PP ပြည့်တယ်ဆိုရင်မေဆွေတို့ကိုစူပါဖိုက်ဆာလို့ခေါ်တယ်စီးပွားရေးရှယ်ယာဝင်အသေးစားကိုရရှိမှာဖြစ်ပါတယ်ခင်ဗျဟုတ်ပြီဒါဆိုရင်ဒီထဲမှာနားထောင်နေတဲ့ကျွန်တော်တို့ရဲ့မေဆွေတွေကအကိုကြီးစီးပွားရေးရှယ်ယာဝင်အသေးစားရဖို့ဘလောက်ကုန်မလဲလို့မေးလိုက်ရင်တခါတည်းဖြေတော့မှတ်သားလိုက်နော်ကျွန်တော်တို့စီးပွားရေးရှယ်ယာဝင်အသေးစားရရှိဖို့ဆိုရင်ကြာတဲ့ငွေပမာဏအားဖြင့်ကျော်တို့ပေါင်းတောင်ဘက်ဝင်းကျင်နဲ့မိတ်ဆွေတို့စီးပွားရေးပြန်လဲပြီးတော့လောက်ယူလို့ရမှာဖြစ်ပါတယ်ခင်ဗျဝင်းဝေးတွေကိုတိုင်းတဲ့ချင်းကြီးပြန်လဲလောက်ယူလို့ရတယ်အပြင်မှာကျွန်တော်တို့မရရှိနိုင်ဘူးเนาะဒါကတော့စီးပွားရေးချယ်ရဝင်အသေးစားပဲဖြစ်ပါတယ်စီးပွားရေးချယ်ရဝင်အကြီးစားကတော့ကျွန်တော်တို့ကပစ္စည်းတွေကိုဝယ်သုံးရင်းဝယ်စားရင်းနဲ့ပေါင်းတောင်ပြီပြီအမှတ်ပြေးခဲ့တယ်ဆိုရင်မိတ်ဆွေတို့ကို executive လို့ခေါ်တဲ့စီးပွားရေးချယ်ရဝင်အကြီးစားကိုရရှိမှာပဲဖြစ်ပါတယ်ခင်ဗျအဲ့ဒါကြည့်တဲ့ဟာဘာမှမရှိတော့သူ့တက်ကြည့်ရတော့ဆင်မဲရှိတော့တယ်နော်ဒီမှာတော့နှစ်မျိုးနှစ်စားပဲရှိပါတယ်ဟုတ်ပြီနော်ဒါဆိုရင်တချို့ကကြတော့တွေးမှာပဲဒီစီးပွားရေးချယ်ရဝင်အကြီးစားရဖို့ဘယ်လောက်လောက်ကုန်မှလဲအကိုကြီးကျွန်တော်တို့ကြာတဲ့ငွေပမာဏအားဖြင့်3000ဘတ်ဝင်းကျင်လောက်ကြာတဲ့မှာပဲဖြစ်ပါတယ်ခင်ဗျများလားမများဘူးတိတဲ့သူကမများဘူးမတိတဲ့သူကများတယ်နော်အဲ့တော့ကျွန်တော်တို့ကတော့တွေးမှာပဲဒီနေ့ပဲကျွန်တော်လာတယ်ဒီနေ့ပဲအသင်းဝင်ပြီဒီနေ့ပဲရွေးချယ်ရတာလားမဟုတ်ဘူးခင်ဗျကျွန်တော်တို့တွေကိုစီးပွားရေးလောက်တာရေကူစီဖို့အတွက်ရက်ပေါင်း60တီတီကိုပေးထားပါသေးတယ်ခင်ဗျစီးပွားရေးချယ်ရဝင်ရွေးချယ်ဖို့အတွက်โอเคဒါဆိုရင်ကျွန်တော်တို့ကဒီစီးပွားရေးချယ်ရဝင်နှမျိုးနှစားကိုရက်ပေါင်း60တီပေးထားတာမှန်တယ်လာစင်ကျွန်တော်တို့ကရွေးချယ်ရမှာလားလို့တချို့သောသူတွေတင့်ဖြစ်နေတဲ့သူတွေမဟုတ်ပါဘူးတက်တက်လုံးမှာမတကြိမ်လေးပဲရွေးချယ်ပိုင်ကိုရှိပါတယ်ခင်ဗျာမိတ်ဆွေကြိုက်တဲ့အရာကိုရွေးချယ်လို့ရပါတယ်ဟုတ်ပြီဒါကတော့မိတ်ဆွေတို့ဒီနံပါတ်1ချက်လေးလှုပ်လို့နိုင်မလားခင်ဗျာနံပါတ်1လှုပ်ဆောင်ရမယ့်အချက်လေးပါနံပါတ်1အချက်ကလည်းမိတ်ဆွေတို့တသက်မှတစ်ခါပဲလှုပ်ရတာလှုပ်ပြီးသွားရင်မေ့ပလိုက်တော့အုံနောက်ထဲကထုတ်ပလိုက်တော့ပြီးသွားပြီအဲ့ဒါနော်ဒါကနံပါတ်1လှုပ်ဆောင်ရမယ့်အချက်ပါနံပါတ်3ကျွန်တော်တို့လှုပ်ဆောင်ရမယ့်အချက်ကဆိုရင်တော့မိတ်ဆွေတို့တွေလှစင်250 PP မှတ်လေမိတ်ဆွေတို့ပိတ်ဖို့เนาะ250 PP လေးကိုပစ္စည်းလေးတွေကိုကျွန်တော်တို့နေရာလေးပြောင်းသုံးပေးရမှာဖြစ်တယ်။ဘ
เป็นมาเปียงตัวมาเลยสิโรสัสสมะนะสอนานว่าลีดาจีเปียวตัวเลยเจ้ากบีซีดีอยู่ไม่สิโรนี่ไงตัวใจเดียเยชูเดวุชอมเอฮอดมาล่ะดีใจมาตัวไม่ได้เดียดูบาล่ะบาอูเนาะเออจอรูดีลูมิโอโกตงส่วนนี่จะปีซีดีดีกูเนี่ยงาเสพบีบีมาลีเวตงไลไม่สิโรแต่ทองนายงานจะเล็บกี่อยู่จูซาเราอยู่เลยยาวเลยขมยาโอเคตามส่วนนี้วิ่งเวชาวแล้วกูจอรูไอ้มังไงเพนเนน่าท้องจ้าไหมเนาะเนี่ยเราเปลี่ยนน่าโอซุนเอ้ตั้มเมลูกูเนาะโอเคถ้าสมมติจารุชาวไปกูวิ่งวิ่งนั่นแบบที่วิ่งวิ่งก็รอจารุเด็กเอ้ยแดนเจสุเนี่ยเสียสิ่งลักขึ้นได้เลยทีวีบ้างมั้งจ้าฮับบี้เนาะจารุชาวไปกูวิ่งวิ่งนั่นแบบที่วิ่งวิ่งก็รอเลลี่เนี่ยลูกขอเลยเลลี่เนี่ยมาส่วนใหญ่จารุต้องเสียยากันหนูอันนี้งาเสียยากันหนูที่อาจูขันสากุนไปท้าบาร์เลยดีแค่มาเสียยังใจเด็ดเด็ดดูบาลามดีอยู่ตะเกียบบาลาบาเลยเนาะเสียยังใจเด็ดดูรีโพยันเนี่ยมาเขาเนี่ยวิ่งวิ่งเลยบ้าไอ้รอเมื่อสุดก็อู้มาเมื่อสุดนี่เนี่ยที่มาก็เลยจีนลงขอเลยตายสูบีลาบาร์เลยสีดูเวลัยไหมเมื่อสุดเวลัยเมื่อสุดพวกเราเนี่ยยามเลยสุดรอแต่เท่าเนี่ยกู้เสียเป็นเนี่ยยาชิมเนาะแต่เท่าเนี่ยกู้เสียเป็นเนี่ยยาชิมเมื่อสุดก็เสียยังน่ะวาสนาปาลุเปียนบีโรยามเมื่อสุดเลยเมื่อสุดท่องอาญาเป็นเนี่ยเปลี่ยนเลยพี่รอยองชาไปกูไปท้าบาเลยครับเนี่ยถ้าสมมุติเมสุรตะบูยองอ่ะบลาวเนี่ยมั้ยเลย410บาทเมสุรก็ซียองน่ะวาสนาปาลุเปลี่ยนยองมั้ยตะละตัวมาซียองยังตอโลเซบูเวยองอ่ะบลาวเนี่ยมั้ยโอเปนดูตะละหออังกฤษโลพุ่งไล่ยองมั้ยหละเมสุรใจตะละยองโลยาเลยปิสีไลโหชาไปกูนี่โหอกอลงไปบาเลยครับเนี่ยถ้าซียองใจแตะได้ตัวดิโผบ่เนาะကျွန်တော်ကတော့ဈေးရောင်းမကြိုက်ဘူးเนาะဒါပေမဲ့ကျွန်တော်ရှိလာဝယ်เนาะကျွန်တော်လည်းရောင်းမှာပေါ့เนาะကျွန်တော်တော့ဈေးရောင်းမကြိုက်ပါဘူးဒီထဲမှာဈေးရောင်းမကြိုက်တဲ့ညီကိုမောင်နှမတွေကျွန်တော်လိုမျိုးတူတဲ့သူတွေမဖူနဲ့တခြားသောဝင်ငွေတွေကိုလာမယ်နံပါတ်1ဝင်ငွေเนาะအဲနံပါတ်1ဝင်ငွေကတော့မိတ်ဆက်စုချေးလို့ခေါ်ပါတယ်ခင်ဗျအဲ့တော့ဒီမိတ်ဆက်စုချေးကိုရဖို့အတွက်အရင်ဆုံးမိမိပေါ့เนาะမိမိကိုယ်တိုင်ကဒီစီဒီမှာစီဝါရေးလာလောက်တာဖြစ်တဲ့အတွက်3000 PP မှတ်နဲ့ဝင်ရောက်ပြီးတော့လောက်ကင်မယ်ဒီခါမှာမိမိကတငယ်ချင်းတယောက်ကိုခေါ်လာခဲ့မယ်နော်တငယ်ချင်းတယောက်ကိုခေါ်လာခဲ့မယ်ကိုယ့်ရဲ့သားပေါ့ G1 ပေါ့အဲ့ဒီသူကလည်းပဲဒီလိုမျိုးမိတ်ဆွေတို့လိုမျိုးပဲဝင်ရောက်ပြီးတော့လေးလာကြည့်တယ်လေးလာကြည့်တဲ့အခါမှာ तू ပြန်လည်းလေးလာကြည့်တော့သဘောကျကြိုက်နေတတ်ပြီးတော့ကျွန်တော်တို့3000 PP မှတ်နဲ့ तू ကလည်းစီဝါရေးရှယ်ယာဝင်အကြီးစားနဲ့လောက်ကင်ခဲ့တယ်ဆိုရင်မိတ်ဆွေတို့ကို30ရာခိုင်နှုန်းအနေနဲ့အကျိုးခံစားခွင့်ကိုမိတ်ဆက်စုကြီးဖြစ်900ဘတ်ပေးပါတယ်ခင်ဗျကောင်းလားမသိဘူးအဲကျွန်တော်တို့ကတော့ဘာလို့ဟာငါအပလန်ကငါရှိရ900ဘတ်ယူခြင်းလို့ငါမိတ်ဆက်ပေးတာထင်တယ်ကျွန်တော်တို့ကပြောပါတယ်နော်တချို့သောသူတွေတွင်းနေလိုက်မယ်ဒီမှာကျွန်တော်တို့ကဘာဖြစ်လို့လဲကျွန်တော်တို့မျိုးဒီလိုမှဆိုကျွန်တော်ဆိုရင်3000ရပြီဗျာဟုတ်တယ်မလားတချို့သောသူကကြတော့အဲ့လိုမျိုးတွေးတတ်တယ်ကျွန်တော်တို့ကလည်းတွေးခဲ့ဘူးပါတယ်အဲ့လိုမျိုးကျွန်တော်တို့ကဥပမာပေါ့ဒီမှာကျွန်တော်တို့ကစီးပွားရေးပြန်လဲပြီးတော့လှုပ်ယူလို့ရတဲ့နေရာတစ်ခုကိုမိတ်ဆက်ပေးတာဖြစ်တယ်เนาะအောင်လားအောင်မအောင်ဆန်းပွဲကောင်းနေဆိုရင်မိတ်ဆက်တို့ပြန်မပြောပြဘူးလားတငယ်ချင်းတွေပတ်ဆံရလားပြောပြတာမရဘူးဒီမှာဒီနေရာမှာစီးပွားရေးလှုပ်လို့ရတယ်လို့ပြောပြုံနဲ့ပတ်ဆံရတယ်ဆိုမိတ်ဆက်တို့လုံနိုင်လားအေးဟုတ်ပြီလုံနိုင်ရင်ရမယ်မလုံနိုင်ရင်မရဘူးเนาะဒါကတော့နံပါတ်ကျော်တို့သူ့မှာရောတငယ်ချင်းမရှိနိုင်ဘူးလားကိုကြီးမှာရှိနိုင်တယ်သူကနေမှတိုင်ရိုက်မိတ်ဆက်လာတဲ့သူตาခေါ်လာတော့မြေအဲ့ဒီမြေကလည်းဝင်ရောက်ပြီးတော့လေးလာကြည့်မယ်တဘောကြကြက်နေတက်ပြီးတော့3000 PP မှတ်နဲ့ဝင်ရောက်ပြီးတော့လောက်ကင်ခဲ့တယ်ဆိုရင်တော့သူ့တော့10ရာခိုင်နှုန်းအနေနဲ့300ဘတ်ဆိုပြီးတော့အကျိုးခံစားခွင့်ပေးပါသေးတယ်ခင်ဗျမကောင်းဘူးလားမိတ်ဆွေတို့ကိုမခေါ်ရလဲရတယ်ဒါပေမဲ့တခုတော့သိထားရမယ်အကယ်၍เมจิกาซูเปอร์ไฟเซอร์ซีบัวยี950 PP มาเนี่ยลောက်ไก่ท้าได้ส่วนมิมิไดไอเมจเสร็จဖြစ်တဲ့โกยีตะเส้นไปยามเลยครับโกยีก็ขอลาได้โกบีโกไม่ปี้บาบูบาผิดโลแล้วสรอกซูเปอร์ไฟเซอร์ซีบัวยี share ยาวนอธีซาเนี่ยลောက်ไก่โลบาครับอธีซาแล้วตะตั้มมาตะเจ๋งมั้ยอฉีซาแล้วตะตั้มมาตะเจ๋งมั้ยลောက်ไก่ยาราဖြစ်တယ်ဒါကြောင့်မို့ကိုခေါ်ခေါ်မခေါ်ခေါ်လို့ခြင်းနေဆိုရင်เนาะ executive ซีบัวยีฉีซาเนี่ยลောက်ไก่ဖို့လိုအပ်ပါတယ်ครับโอเคဒါတော့မိတ်ဆွေတို့နံပါတ်1ဝင်ငွေเนาะကိုအေးကိုဘီကိုအကန့်အသတ်မရှိကျွန်တော်တို့မိတ်ဆက်လို့ရပါတယ်ခင်ဗျဒါဆိုရင်နံပါတ်3ဝင်ငွေကိုဆက်သွားမယ်เนาะနံပါတ်3ဝင်ငွေကတော့စတားမွေးထုတ်စုကြီးလို့ခေါ်တယ်အ
อ๋อเอ๊ะဒီမှာအကျယ်မွေးထုတ်စုကြီးတချို့မျက်စိလဲမယ်စတန်နဲ့ကျယ်တူလားအေးနော်ဒီမှာတော့ကျယ်မွေးထုတ်စုကြီးလို့ခေါ်ပါတယ်ခင်ဗျဒီမှာကျွန်တော်တို့ရဲ့စီဝါရေးကနှစ်လိုင်းသွားစနစ်ပဲဖြစ်ပါတယ်ခနော်သူများစီဝါရေးတွေလို့လေးလိုင်းနေငါးလိုင်းနေမချစ်ဘူးရိုးရိုးချင်းချင်းလေးပဲဘယ်တစ်လိုင်းညာတစ်လိုင်းပဲရှိတယ်ဒီစတန်မွေးထုတ်စုကြီးကိုတီးဖို့အတွက်ရဖို့အတွက်ဆိုရင်မိမိကိုယ်တိုင်ကစတားဖြစ်ပုံကိုတီးရပါမယ်ခင်ဗျအဲ့တော့ဘယ်လိုမျိုးစတားဖြစ်တာလဲဆိုတော့အဲ့ငငိုင်ပဲတေချာလေးနားထောင်ကြည့်အောင်เนาะအဲ့တော့မိမိကနေမှတငယ်ချင်းတယောက်ကိုခေါ်လာလိုက်မယ်ကိုအေးဟမ်ကိုအေးကိုကျွန်တော်တို့ဘယ်ဘက်မှာထားလိုက်မယ်ထပ်မှန်ပြီးတော့ကျွန်တော်တို့မနာတဲ့အခွင့်အလမ်းတွေကိုမိတ်ဆက်သွားမယ်ထပ်မှန်ပြီးတယောက်ကိုခေါ်လာလိုက်မယ်ကိုဘီကိုဘီကိုညာဘက်မှာထားမယ်ဒီကမှာကိုအေးနဲ့ကိုဘီကလည်းပဲမိတ်ဆွေတို့လိုမျိုးအခုခန်းမထဲမှာဝင်ရောက်ပြီးလေ့လာကြည့်တဲ့အခါမှာဝတ်တဘောကြိုက်ထိုင်းနိုင်ငံမှာငါရောက်တာ15နှစ်ချီငါဘဝမပြောင်းလဲဒီမှာစီးပွားရေးလုပ်လို့ရတယ်ဆိုပြီးတော့သူကိုယ်တိုင်3000ပြပြမှတ်နဲ့2ယောက်စလုံးလောက်ကင်နေဆိုရင်အဲ့ဒါကိုကျွန်တော်တို့ကစတားဖြစ်တယ်လို့ခေါ်ပါတယ်ခင်ဗျစတားမွေးထုတ်စုကြီးမရသေးဘူးနော်စတားဖြစ်တာဒါဆိုရင်စတားမွေးထုတ်စုကြီးကိုရဖို့အတွက်ဆိုရင်မိမိခေါ်ထားတဲ့ကိုယ်ရည်ကိုလည်းပဲမိမိလိုမျိုးဘယ်မှာတယောက်ညာမှာတယောက်ရှိလောက်ကူညီလမ်းပြပေးရမှာဖြစ်တယ်ဒီကမှာကိုယ်ရည်ကဟလာကိုယ်ရည်ညီလေးမင်းလည်းငါလိုမျိုးဘယ်တယောက်ညာတယောက်သွားခေါ်ကြီးအဲဒီကမှာကိုရကနေခေါ်လာလိုက်တယ်အေကခေါ်လာတာဖြစ်တဲ့အတွက် A1 เนาะ A1 ကိုကျွန်တော်တို့ဘယ်ဘက်မှာထားမလဲထပ်မှန်ပြီးတော့ခေါ်လာမယ် A2 ညာဘက်မှာထားမယ်ဒီကမှာကိုရကဒီစီပွားရေးမှာဝင်လာတယ်နှစ်လလောက်ပဲရှိုံပဲသူခေါ်လာတဲ့ A1 နဲ့ A2 အလောက်ကြောင်းနေချင်းပြတတ်ပါမလားမချင်းပြတတ်သေးဘူးနှစ်လပဲရှိသေးတယ်ဒီကမှာဘသူမှတာဝန်ရှိလဲဆိုတော့မိမိမှတာဝန်ရှိတယ်မိမိဒီ A ခေါ်လာတဲ့ A1 နဲ့ A2 နှစ်ယောက်စလုံးကိုအလောက်ကြောင်းနေနားလေသဘောပေါက်အောင်ရှင်းပြပေးရမှာဖြစ်ပါတယ်ဒီကမှာမိမိကအလောက်ကြောင်းနေရှင်းပြပေးလိုက်လို့ကိုရီကန်းကလည်းအခွင့်အလမ်းနေမြင်တယ်ကိုရီတူကလည်းအခွင့်အလမ်းနေမြင်ပြီးတော့စီးပွားရေး3000ပြပြမှတ်နဲ့ဝင်ရောက်ပြီးတော့လောက်ကန်ခဲ့တယ်ဆိုရင်ကိုအေးဝင်ဝင်ရပါပြီခင်ဗျ A1 မှာ900ဘတ် A2 မှာ900ဘတ်စုစုပေါင်း1800ဘတ်ဝင်ဝင်ရတယ်ကိုရီ1800ဘတ်ဝင်ဝင်ရရင်ကိုလာပြီးတော့ဆဲမလားကျေးဇူးတင်မလားကျေးဇူးတင်တယ်ဒါကြောင့်မို့ကျွန်တော်တို့စီးပွားရေးကကိုခေါ်ထားတဲ့သူကိုဝင်ငွေရအောင်လုပ်ပေးရတဲ့စီးပွားရေးပါခင်ဗျဒီကမှာကုမ္ပဏီကပြန်ကြည့်ဟွာကိုကြီးကခုမှဝင်လာတာနှစ်လပဲရှိသေးတယ်1800ဘတ်ရဘာကြောင့်လဲမိမိဒီ A ခေါ်တဲ့ A1 နဲ့ A2 နှစ်ယောက်စလုံးကိုအလောက်ကြောင်းနဲ့ရှင်းပြပေးလို့ဆိုပြီးတော့မိမိကို1800ဘတ်လာပေးပါတယ်ခင်ဗျမကောင်းလားမိတ်ဆွေတို့အကျန်းထဲမှာကောင်းတယ်မိတ်ဆွေတို့ဒီလိုမျိုးစတားတစ်လုံးမွေးထုတ်ရင်တောင်းချတော်တို့စတားတစ်လုံးကို1800ဘတ်ရမယ်ကျွန်တော်1800ဘတ်အကျွေးများတဲ့အခုမလောက်โอเค10လုံးမွေးထုတ်16000ပဲရမယ်ခင်ဗျ16000နည်းသေးလားအလုံးတရာမွေးထုတ်36000ယူသွားโอ้ဟာဒါကြောင့်မလို့စတားမွေးထုတ်စုချင်းမှာမိတ်ဆွေတို့အနေနဲ့အကန့်အသတ်မရှိမိတ်ဆက်လို့စတားတွေကိုမွေးထုတ်ပြလို့ရပါတယ်ခင်ဗျာဒါကတော့နံပါတ်3ဝင်ငွေဖြစ်ပါတယ်ခင်ဗျအိမ်ငိုက်နေကြပြီလားငိုက်တဲ့လူတော့မတွေ့ဘူးเนาะကျွန်တော်အတန်ကျဲလို့လားမသိဘူးโอเคအကျန်းထဲမှာကောင်းပါတယ်ဒီနံပါတ်4ဝင်ငွေပေါ့เนาะကျွန်တော်လည်းပဲဒီနံပါတ်4ဝင်ငွေကိုမြင်ခဲ့လို့ဒီစီးပွားရေးမှာလောက်ကင်ခဲ့တာဖြစ်ပါတယ်ဟုတ်ပြီနံပါတ်4နံပါတ်4ဝင်ငွေကတော့ကျွန်တော်တို့အသင်းအဖွဲ့စုချေးလို့ခေါ်ပါတယ်ခင်ဗျမိမိတဦးတယောက်တည်းလုံနေစရာမလိုဘူးအသင်းလိုက်အဖွဲ့လိုက်လောက်ကင်ရတဲ့စီးပွားရေးပါကျွန်တော်တို့စီးပွားရေးမှာဆိုရင်နှစ်လိုင်းသွားစနစ်ပဲဖြစ်တယ်ဘယ်အုပ်စုနဲ့ညာအုပ်စုเนาะအဲ့တော့မိမိဒီမှာမိမိပေါ့မိမိကနေမှအရင်ဆုံးတငယ်ချင်းတယောက်ကိုမိတ်ဆက်လိုက်မယ်ကိုအေးကိုအေးကိုညာဘက်မှာထားလိုက်ပြီနောက်ထပ်ထပ်မှန်ပြီးတငယ်ချင်းတယောက်ကိုမိတ်ဆက်ခွန်းလန်းပေးလိုက်မယ်ကိုဘီကိုဘီကိုညာဘက်မှာထားလိုက်တယ်ဒီခါမှာကိုအေးကလည်းပဲဘယ်မှာတယောက်ညာမှာတယောက်ခေါ်လာလိုက်မယ်သူခေါ်တဲ့သူကလည်းဘယ်တယောက်ညာတယောက်ဘယ်တယောက်ညာတယောက်နဲ့ကျွန်တော်တို့နှစ်အနည်းငယ်လအနည်းငယ်ကြာတဲ့အခါမှာအသင်းဖွဲ့တစ်ဖွဲ့ဖြစ်မသွားနိုင်ဘူးလားဖြစ်သွားနိုင်တယ်အဲ့တော့ကိုရေးဘက်မှာတစ်ဖွဲ့တေချာကြည့်ထားမယ်เนาะမျက်လုံးလေးပြူပြီးတော့လိမ်မော်ရောင်ချမ်းလေးအေးဟိုဘက်ကကိုပြီးဘက်ကလည်းထုံနီးတူစွာပဲသူကလည်းဘယ်တယောက်ညာတယောက်ဘယ်ညာဘယ်ညာဘယ်ညာဘယ်ဘယ်ညာဟုတ်လားတယောက်ကိုနှစ်ယောက်နှစ်ယောက်နှစ်ယောက်နဲ့မိတ်ဆက်သွားတဲ့အခါမှာအသင်းဖွဲ့တစ်ဖွဲ့ဖြစ်သွားမယ်အဲ့တော့အသင်းကကျွန်တော်တို့နှစ်ဖွဲ့ကွဲနေတယ်နှစ်ဖွဲ့ကွဲနေတော့ကျွန်တော်တို့အဲ့ဒီမှာအနည်းစုနဲ့အများစုဆိုပြီးတော့ခွဲခြားလိုက်တယ်ဘလို့ခွဲခြားလိုက်တာလဲကျော်တို့အနှဲဘက်မှာက1500 BB မှတ်တက်လာမယ်အဲ့ဒါကိုအားနေတဲ့ဘက်လို့ခေါ်ပါတယ်ဟိုဘက်မှာက2250 BB မှတ်တက်လာမယ်အဲ့ဒီဘက်ကိုအားများတဲ့ဘက်လို့ခေါ်ပါတယ်ခင်ဗျအဲ့ဒီလိုမျိုးမိတ်ဆွေတို့အနှဲဘက်မှာ1500 BB အများဘက်မှာ2250 BB မှတ်တ
แต่จริงสูงเนี่ยส่วนไม่สูงรู้กูวันสังเกตสูงเยอะจารุปัศน์บีบาบีขมยาปลูบีร่าเลยส่วนไม่สูงดีดีช้าช้าเลยสินาชีพเนาะเออมิมิกาไอ้ยังอุดมมิมิดีสูบาไฟซาสีวายเชียร์ยาวินเดียดานเนวินยาวลูกกันเคเรดูส่วนจารุชาวยาเบสสูงเยอะบีบาเลยขมยาโอเคอยู่มิมิกาอิสเด็กเด็กโตน้องบีบีแม่เนวินยาวลูกกันเคเรดูส่วนคนยานเนนั่นเสียแบบบีเลยขมยาชาวยานเนคนยานเนเสียสุดรอบลูกกว่าเลยไม่สุดแต่ยานเนเสียเนล่ะหืมฮะเนื้อูมันเนื้อจโนบีมั้งล่ะมีอะไรจโนบีไม่อยู่มั้งล่ะเอร่าจารุเลยเนื้อเลยเนื้อล่ะมีอะไรเนื้อเลยลูกทุยเนื้อเลยตลาดด้วยมาตัดเชิงตัดขาเลยไปปีเลยส่วนเนื้อเขาเนื้อเลยไปจารุดินนั่นเป็นเลี้ยงวิ่งมาตลาดด้วยมาเจียบบ่เอาชาวยาเจียบที่ปีท่าละพี่บาร์เลยขมยาโอเคแต่ส่วนจโนรู้ตัดเชล่าตัวจีจีไหมนะเมื่อจุดสูบาไฟซานเนสีวายเนี่ยลูกกันเคเรดูส่วนเฉียวยาอันเหนียวเจียบเราไปได้เลยท้องเฉียวยาเจียบท้องเฉียวยาอันเหนียวท้องเฉียวยาเจียบส่วนเมื่อจุดกูเต็งเนี่ยมาเฉียวต้องไปยามไหมขมยาถ้าสูบาไฟซานเนี่ยลูกกันเนี่ยดูเนาะจารุสีวายเฉียวยาเองสิกรินเนี่ยลูกกันเนี่ยดูส่วนตะเจียงโอ้คนยานั่นเสียบที่เบลคนยานั่นเสียอันเหนียวเจียบจารุเปล่าเลยท้องเฉียวยาเจียบพิจารณาจำรู้ไม่เจอรู้นั่นเป็นเลยที่พูดสุจิตกูเดินเนี่ยตัดแต่งตัดเองงาเราเนี่ยมันนั่งท้องไปยาชิมาพิบาร์เลยครับเนี่ยโอเคจันทร์ว่าเราย้อนเนี่ยกันแน่นี่โอ้ย้อนเนี่ยทีลูมีวิ่งวิ่งดิจันทร์เปล่าจ้าจ้าเลวยามาเลยฮัลโหลชุดเราดูตัวนี้เลยไหมทีลูวิ่งวิ่งดิยาลาวิสุไม่เจอรู้ล้อมามาไม่ตีเนี่ยเช็ดชิบาร์เลยเอร่าบาลเลสโรไม่เจอรู้ล่าสินเนี่ยงาเสพบีบมาเลยไปผู้มันไม่บานเนี่ยขมยาอย่างยี่จีบานเลยเนาะเออจารุว่าดีโลวิ่งเวรีโก้ลู่ไรลู่ไรยาชินไหนล่ะไม่ยาชินไหนอยู่ล่ะปลาเอาเชิงชาจานเลวยามาเลยแต่ชุดเราดูดีตีจีนจารุลู่ไรลู่ไรปีบานเลยขมยาปลาที่ปีมาเลยส่วนตรงนี้มางานเนี่ยลู่ไรโจซาบีเลวอยู่ล่ะยาบานเลยขมยาเออชุดเราดูตรงนี้กันนะไอ้เราตรงนี้งานเนี่ยบ้าเจ้ามูโจซาบีเลวอยู่ลูยาราเลสเราโอ้ฉันเอาเนี่ยดูไล่เดียวตัวจีเมย์ไอ้เมื่อไงเนี่ยตัวจีเมย์นะตัวจีเมย์ไอ้เรามิมิโอขอร่าเร่กุยกุยเป็นมาฉันเอาดูอุบมาบ่เนาะตันนี่เราเชิงจ้าตัวเมย์ตันนี่เรากุยเป็นมาตันนี่เราเชิงจ้าตัวเมย์อ่ะเต็มพูดเอาไว้พิจารณาที่ข้ามาโอ้เอาส่งลิมาแต่ยาวยาวลาเลยเบ็ดดูขอรู้ขอแม่ไม่ดีฉันเอากุนีดูราลูขอเมย์ตัวเวทายนาที่มาตัวเวรีไปเขาไปเลยไหมตัวเวทายนากูเนตุระลูกขอไหมครับเนี่ยกูเนตุระดีสิบ่อยมาวิ่งเอาไปอยู่ลูกไก่น่าสนนั่นเนี่ยฉลาดเนี่ยได้โมยารู้ยาชิบไปใส่ท่าเรือตุ๊บเสียดจันนอลีลานุวันตลาดงาตองแบบเบียดีเดจันนอลูกไก่น่าตันนี่จอยเรื่อยดีเดตุระมานั่นเนี่ยฉลาดเนี่ยได้โมเสียตัวเลยเนาะไอ้ลูกลูมิโอที่เอาตัวไหมไดโมสุดเลยปีบุยมากาจอรู้เป็นเนี่ยปีเกเรจันนอรู้ฉลาดงาป่าวไล่ตาจอรู้นั่นแต่เนี่ยมาเลยได้บีบีแมชชีมโฮเปมาเลยไม่สุดตู้เนี่ยเราเฉยไปเลยไหมตู้เนี่ยเราที่เฉยไปไหมเนาะเอ๊ะไอ้ที่เปมาเลยประตูขอลามันไม่ดีตั้งเงินเดียวขอลามันโฮเอาส่งเลยมายาวเลยจอรู้ไดโมบลูไดโมกูสามีโลลุมิโอที่ยาวตัวไหมกูสามีอ่ะส่วนท่านนั่งกับมันนี่แกรักสุดเลยจ่ายไปเนาะจอรู้ท่านนั่งกับมันนี่แกรักสุดเลยจ่ายไปไอ้เราตู้บ้านมาเปียงเลยลูดีซีวายมาวันยาวไปดูเราแข่งกันรักสุดตู้เนี่ยวันเช้าเลยด้วยมาไปตลาดบัชเดินยาชิบไปใส่ท่าเรือดูดูด้วยไหมครับเนี่ยทีลมโยมไม่สุดเลยนะเอามาคอคอมาคอคอตีตีมาตีตีใส่ใส่มาใส่ใส่ไม่สุดเลยเบมาเดียวยามาเดียวชิลาบิสุไม่สุดเลยล้มไม่ล้มเลยเป็นสัญญาเลยครับเนี่ยตาสั่นนี่ลามาตีล้มไม่ล้มเลยเป็นสัญญาเลยป้าเจ้ายาราเลยไม่สุดเลยเนาะเออเอาไปป้าเจ้ายาราเลยสุดเลยไม่สุดเลยเอริกคนนี้ดูเราตัวเบี้ยวไหมกูเนี่ยดูละกูดีซีวายอ่ะทวดอมันรู้แต่ในรูปเดียวดูว่าทวดบ้ามาละขมยามาทวดไหนมูคุณแม่มากูสามีโอ้ตัวเบี้ยวไหมทวดบ้ามาละมาทวดไหนไอ้ที่ลืมโยมไม่สุริยันเนาะเอามาคอคอมาคอคอตีตีมาตีตีเบ็ดยาวหยาดยาวโจซาเรตุทุยเลยส่วนไม่สุรุกาวมีโชยเลยเป็นสัญญาเลยขมยาเข้าใจปะพี่เวงเวงมาเนาะจันโอรุอันนี้ไม่เป็นบาบูแต่เล่าแต่ตอนแต่ตอนงาตอนนั้นทำแบบที่เป็นบาเลยขมยาที่ลืมโยมเนาะไอ้ลมโยไม่สุดรู้นี่เนี่ยก็มีช่องไอ้ลูรอยาแต่เมื่อตีวาร์เรสุดแต่มาบล่ะมันแต่หูเนาะตีตัวแม่สุดมาปูบ้านเนี่ยจะโน้อมวยนี่ดีบ้าปีเคลูยาดีเลยขมยาเขาแก่บ้า
ทีมาเราตะเล่าตะตันตะเต็ง5000 2000ที่ยาไปเลยนั่นแหละนับแป้ง5วินวยจั่นดีเนาะนับแป้ง5วินวยนี่เออนับแป้ง5วินวยก็တော့ข้าวซองสุจีโลขอบาเลยครับเนี่ยขณะเลยเนาะข้าวซองสุจีโลขอบาเลยเออข้าวซองဆိုတာကကျွန်တော်တို့ကတိထားရမယ်နားလဲထားရမယ်ข้าวซองข้าวซองဆိုချက်ဆိုရင်နှက်ွက်ကမိတော့အောင်ကျော်တို့အရေးမြင်တာနဲ့ဒါဘာကောင်းလဲသိရမယ်အဲ့ဒီလိုမျိုးကျော်တို့ကခေါင်းဆောင်ဖြည့်ရမယ်တော့ဒီမှာဆိုရင်ကျော်တို့50ရာခိုင်နှုန်းထိပေးထားပါတယ်ခင်ဗျာနော် G1 မှာ20ရာခိုင်နှုန်း G2 မှာ20ရာခိုင်နှုန်း G3 မှာ10ရာခိုင်နှုန်းဆိုပြီးတော့စုစုပေါင်း50ရာခိုင်နှုန်းထိပေးပါတယ်မိမိရဲ့ဓာတ်ရိုက်မိတ်ဆက်နော်မိမိကိုယ်တိုင်တစ်လောက်တစ်သိန်းဘတ်ပဲရမိမိကတစ်လောက်တစ်သိန်းရရင်မိမိခေါ်ထားတဲ့သူကိုလည်းတစ်လောက်တစ်သိန်းဘတ်ရအောင်ကူညီပေးตุ๊ตะไต่บัดย่าดาเนมิมิโก20ยาไกนโนนี่เน2000บัดปี้บาเดคะเนี่ยอืมเนาะเออกูเยตาตะไต่บัดย่าเลยสู้ตูก็เลยตูขอได้ตูตะละตะไต่ย่าอ๋องกุญญีเบ้มาเวเออตูก็เลยตะละตะไต่บัดย่าเดมิมิไม่ขอเบ้เนเลยเวตูตะไต่บัดย่าอ๋องน่ะกุญญีเบ้ไล่มิมิโก20ยาไกนโนนี่เน2000บัดถ่ําหมั่นไปรอปี้ดีเดคะเนี่ยอืมนัมเบอร์มา3เนาะนัมเบอร์3จารย์โจจี3มาเลยโทนี้ละก่อนเวตะเล่าโตตะไต่บัดตายาอ๋องกุญญีไปละแม้สรุตู้จ่าတော့ยังเวทว่าดาဖြစ်တဲ့အတွက်ကြောင့်မလို့ကျွန်တော်တို့တသိန်းကို1000บัดဆိုပြီးတော့แม้สรุကိုပြန်လည်ပေးပါတယ်ခင်ဗျာကဲမကောင်းလားแม้สรุ G1 G2 G3 3စင်းတိရတယ်ခင်ဗျာဒီလိုမျိုးစီးပွားရေးကိုပြောလို့ပြောတာမဟုတ်แม้สรุไล่ပြီးฉาကြီးทมิ้นတုံးเนี่ยไล่ฉาကြီးทมิ้นတုံးပဲตู้သွားมั้ยအခွင့်အရေးမတွေ့ဘူးဆက်ဆက်ဘောပါပဲတွေ့တယ်ဟုတ်ကဲ့ပါဒါတော့နံပါတ်5ခေါင်းဆောင်စုကြီးလို့ခေါ်ပါတယ်နံပါတ်6ကြံပါသေးတယ်ဂုံပြုတ်စုကြီးလို့ခေါ်ပါတယ်ခင်ဗျနံပါတ်6ဂုံပြုတ်စုကြီးကတော့ကျော်တို့မိတ်ဆွေတို့ရဲ့เนาะမိတ်ဆွေတို့ငငယ်တုန်းကကြောင်းမှာအဆင့်တက်ရလို့ဆိုပြီးတော့ဂုံပြုတ်ပေးတယ်မလားဆရာမတွေကအဲ့ဒီလိုမျိုးပေးတာဖြစ်ပါတယ်မိတ်ဆွေတို့မိတ်ဆက်ထားတဲ့ G1 ဒိုင်းမွန်ရတဲ့လမှာမိတ်ဆွေကို2သိန်းဘတ်ဂုံပြုတ်ပေးပါတယ်ဘလူးဒိုင်မွန်ရတဲ့လမှာ3သိန်းဘက်ဂုံပြုတ်ပေးပါအများကြီးပြောတော့အများကြီးမောတယ်တခွင့်ပဲပြောလိုက်နံပါတ်6ဂုံပြုတ်စုကြီးဝင်းငွေတမျိုးရဲနဲ့ကို19ဘက်9သိန်းဘက်ဒီရပါတယ်ခင်ဗျာအိမ်ငိုက်နေလားလို့တခွင့်နဲ့ပြောလိုက်တာโอเคဒါဆိုတော့ဒီလိုမျိုးဝင်းငွေတွေပေးပြီးတဲ့အပြင်ကိုနိုင်ငံခြားလက်ပတ်ခီးတွေလည်းစူးစားပြီးတော့လှုပ်ယူလို့ရပါသေးတယ်ဒီထဲမှာနိုင်ငံခြားကိုသွားချင်တဲ့သူရှိလားရှိပါတယ်เนาะကျွန်တော်တို့2023မှာဆိုရင်ဂျပန်ခရီးကိုတွားရမှာဖြစ်ပါတယ်အဲ့ဒီမှာပဲတဆက်တယ်ကျွန်တော်တို့နိုင်ငံကြီးမှာဆိုရင်လည်းပဲအင်္ဂလန်နိုင်ငံကိုတွားရမှာဖြစ်ပါတယ်လောလောဆယ်တော့ဗီဒီယိုအားလေးနဲ့ညှောပြီးတော့လိုက်ကြပါစို့လို့နော်ဟုတ်ကဲ့ပါကျွန်တော်